ຍ່າງເຂົ້າສວນ ຕື່ນມາແລ້ວກໍຍ່າງເຂົ້າສວນ ພໍໄດ້ແຍງສວນນ້ອຍໆໃນຂ້າງເຮືອນນີ້ນະພີ່ນ້ອງ ພໍບໍ່ໄດ້ເຫງົາ. ສະບາຍດີເດີພີ່ນ້ອງຈ້າ ຍິນດີຕ້ອນຮັບເຂົ້າສູ່ຊ່ອງສາວລອຍເດີພີ່ນ້ອງເນາະ. ດຽວຊິພາມາເບິ່ງຜັກໃນສວນຄົວເນາະ ແຍງເຊົ້າແຍງແລງຢູ່ ຂ້ອຍຊິມາບົງສະຫຼັດພີ່ນ້ອງ ບົງໄດ້ແຖວໜຶ່ງແລ້ວເນາະ. ອັນນີ້ຊູກິນີ ເລີ່ມແລກເນາະ ຣີວິວຜັກໃນສວນມີອະໄລບ້າງ. ອັນນີ້ໝາກນ້ຳເຕົ້າຈ້າ ໝາກພິກ ມື້ນີ້ແມ່ປູກກັນຜັກບົ່ວໃສ່. ອັນນີ້ນະ ມັນເປັນອັນ ອີ່ຫຍັງເນາະ ບຣອກໂຄລີສີຂຽວຈ້າ. ໝາກບວບຂ້ອຍກຳລັງອອກ ສອງແຖວ ສ່ຳຊິກິນ. ເພິ່ນກໍງາມໆເດ້ ນ້ອງບວບນ້ອຍ ອັນຊິເປັນບວບນ້ອຍ ບວບຫອມ ບວບປ້ອມບ້ານເຮົານະພີ່ນ້ອງເນາະ. ສາວລອຍບໍ່ໄດ້ປູກບວບພັນ ປູກບວບນ້ອຍ ບວບຫອມ ພັນພື້ນບ້ານຈ້າ. ອຸ້ຍ ອັນນີ້ຖົ່ວລັນເຕົ້າຂ້ອຍອອກແລ້ວ ອອກໄວອີ່ຫຼີເນາະ. ອັນຊິເປັນໝາກຖົ່ວພີ່ນ້ອງ ປູກເປັນຄຸມເອົາເດ້ ເກີດງອກເລີຍ ກຳລັງງາມ. ອັນນີ້ຜັກກາດຊອມ ກຳລັງງາມຄືກັນ. ອັນນີ້ສະຫຼັດພີ່ນ້ອງ ບົງສະຫຼັດແກ້ວກັບສະຫຼັດອັນໜຶ່ງນະ ຈັກສະຫຼັດຫຍັງ ຈັກໂຕໃດສະຫຼັດແກ້ວບາດທີນີ້ ເບິ່ງບໍ່ອອກ. ແນວນີ້ເຈົ້າກໍສະຫຼັດແກ້ວເນາະ ໃບມັນໂກບເຂົ້າ ຄ້າຍຄືອັນຜັກກາດຂາວນະພີ່ນ້ອງ. ຂ້ອຍພັດວົນ ຫວ່ານປົນກັນໃນໜານດຽວນະແມ່. ຈັກສະຫຼັດຫຍັງ ເບິ່ງບໍ່ອອກ. ງາມເນາະ ສະຫຼັດຂ້ອຍ. ອັນນີ້ນະ ຜັກກາດຊອມມ່ວງເນາະ ມັນເປັນພັນຂອງຈີນ ເກີດມານີ້ກະດ້ວງກິນເລີຍ. ເກີດດອກແລ້ວເບິ່ງນີ້ ຄະນ້າກໍໄດ້. ອັນນີ້ຜັກກະຫຼ່ຳນີ້ ຄົວແນວໃດກໍແຮ່ງຄືຊິຕາຍ ຈັກມັນເປັນຫຍັງ. ກໍເລີຍເອົາຟາງມາປົກຄຸມໃສ່ ຕິດຍາກ. ງາມ ງາມ ຫອມປ້ອມ. ເດຊິມ້າງເຮືອນວັນເສົານີ້ນະ ກໍຊິໄດ້ອອກຢູ່ນາ. ຜັກຂ້ອຍກໍຈັກຊິໄດ້ມາຫົດຄູ່ມື້ຫຼືບໍ່ ຊິໄປຕາຍຖິ້ມບໍ່ພີ່ນ້ອງເອີຍ. ຜັກຫຍ້າກຳລັງງາມ ຊິອອກຢູ່ນາກໍເປັນເດືອນສອງເດືອນພຸ້ນແລ້ວ. ງາມເນາະ. ພໍໄດ້ແຍງ. ມັນມີຄວາມສຸກນະພີ່ນ້ອງ ເວລາເຮົາປູກນັ້ນນີ້ ແລ້ວເຮົາໄດ້ແບບຕື່ນມາໄດ້ແຍງ ໄດ້ຢູ່ກັບສິ່ງທີ່ເຮົາມັກ ກໍມີຄວາມສຸກເດ້ຂ້ອຍນະ. ຂ້ອຍປູກກາງຄືນພີ່ນ້ອງ ບໍ່ໄດ້ປູກກາງເວັນ ແຕ່ວ່າມື້ນີ້ຊິມາບົງຜັກກາງເວັນ ຜັກສະຫຼັດເນາະ. ອັນນີ້ຜັກອີ່ຕູຈ້າ ມັນບໍ່ແມ່ນພັນພື້ນບ້ານ ເປັນພັນແບບທີ່ຊື້ໃນມາກ້ານະພີ່ນ້ອງ ໃນເປັນຊອງ. ມັນຊິບໍ່ຫອມຄືພັນພື້ນບ້ານ ພັນພື້ນບ້ານມັນຊິໃບນ້ອຍໆ ຍາວໆ ອັນຊິເປັນພັນແບບເຂົາກ້າຂາຍນະເນາະ ອີ່ຕູພັນວ່າຊັ້ນຊະ ໃບມັນຊິໃຫຍ່ໆ ບໍ່ຄ່ອຍຫອມປານໃດໃດນີ້ນະ. ທີ່ເຂົາກິນກັບເຂົ້າປຸ້ນນະ. ມັນຊິມີພັນພື້ນບ້ານແບບຂອງບ້ານແຖວບ້ານສາວລອຍປູກນະ ຫອມພີ່ນ້ອງ ອັນນັ້ນນະເນາະ ໃບນ້ອຍໆ ອັນນັ້ນນະ ແຂງໆ. ອັນນີ້ຈັກເປັນອີ່ຫຍັງ ຢູ່ດີກໍຍອດຕາຍ. ຈັກມັນເປັນຫຍັງ ເດັດຖິ້ມຊະດອກ. ມັນເປັນບົ້ງ ເປັນບົ້ງຫຼືບົ້ງມາກິນມັນ. ອີຕູ ຜັກນາງຕູ ສວຍຈັງເລີຍ. ອັນນີ້ຜັກບົ່ວຫາກະເກີດ. ອັນນີ້ຫວ່ານຜັກຄະນ້າອີກແລ້ວຈ້າ. ອັນນີ້ຫວ່ານເອົາ ບໍ່ໄດ້ບົງນະ ກຳລັງເກີດງອກ. ວ້າວ ຂ້ອຍມັກກິນຜັດ ຂ້ອຍກໍເລີຍຫວ່ານໃໝ່ ຊ່ອງດຽວ ມັນລະບໍ່ຄ່ອຍຖີ່ປານໃດ. ດີແຫຼະ ມັນຫ່າງໆ ມັນຍັງຕົ້ນໃຫຍ່. ນີ້ໆ ອອກແລ້ວ ນີ້ ອອກແລ້ວ. ບົງຫວ່ານແຄ່ສອງສາມມື້ໜຶ່ງໄດ໋ນີ້ ສາມມື້ສີ່ມື້ມັນອອກໄວ. ນີ້ ບົງ ມັນບໍ່ມີຮອດບ່ອນຊິບົງແລ້ວ. ສວນນ້ອຍໆຂອງຂ້ອຍນະ ຂ້ອຍກໍບົງໄປນີ້ແຖວໜຶ່ງ ຜັກສະຫຼັດ ມັນຢູ່ຮົ່ມງາມເນາະ. ເບິ່ງ ຂະໜາດວ່າບໍ່ໄດ້ຄ່ອຍຄົວມັນໄດ໋ນີ້ນະ. ຂ້ອຍຊິໄປຫາຜັກອັນ ອີ່ຫຍັງເນາະ ຜັກອີເລີດມາປູກຢູ່ພີ່ນ້ອງ. ຊິປູກໃສ່ໂຖແບບນີ້ ຜັກອີເລີດເນາະ. ອັນນີ້ມະຂາມໄວ້ກິນ ຫາ ມັນງາມ ງາມໄດ໋ ເພາະເຮົາປູກແບບບໍ່ໄດ້ຄົວ ມັນຢູ່ໃນຮົ່ມນະ. ກໍໄດ້ກິນທັງໝາກພິກ ທັງອີ່ຫຍັງ ໝາກພິກເອີຍ ທັງອີ່ຫຍັງເອີຍ. ອັນນີ້ມະເຂືອຂື່ນ ເຂົາມັກກິນກັບຕຳກ້ວຍທະນີ ເດ້ ໜ່ວຍນີ້ໜ້ອຍ. ອັນນີ້ກໍຜັກອີ່ຕູ່ໄທພີ່ນ້ອງ ຫຼືວ່າຜັກອີ່ຫຍັງເກາະ ໃບກະເພົາເນາະ ແຕ່ວ່າມັນເປັນໃບຂາວພັນພື້ນບ້ານ. ຜັກອີ່ຫຸ່ມ ເບິ່ງ ຂ້ອຍຊິມາປູກຢູ່ໃນກອງອັນນີ້ ໃນໃສວ່າງຂ້ອຍກໍປູກຈ້າ. ຢ້ານຂີ້ດິນຕິດມື ກໍເລີຍປູກແລ້ວຈັ່ງຊິຫົດມັນ. ຕິດຢູ່ບໍ່ນໍ? ເວລາຊິໄປປູກຂ້າງທາງນະ ເທິງໃນໃສກໍຊິປູກໃນຫັ້ນ. ຄັນເຮົາຫົດຈັ່ງປູກ ພັດປູກງ່າຍເນາະ. ແຕ່ວ່າອັນນີ້ດິນມັນຊຸ່ມຢູ່. ຕະກີ້ວ່າຊິບົງທາງຍາວແນວນີ້ເນາະ ບົງທາງຍາວໄປລຽນມາເນາະ ມັນຈະງາມ. ບົງໄປຕາມນີ້ ເນື້ອທີ່ມັນແຄບ ຢາກຫຍັງກໍປູກໃສ່ເນາະ ຍ່າງເຂົ້າສວນແລ້ວກໍມີໃຫ້ເກັບເລີຍ. ໃສ່ຂີ້ງົວ ເຊົາໃສ່ຂີ້ໝູແລ້ວພີ່ນ້ອງເອີຍ ມັນແຫ້ງ. ອັນນີ້ກ້າຜັກອີ່ຕູ່ອີກ ຊິບົງຊິຖີ່ໆ. ຊ່ອງແມ່ລູກເພິ່ນນະ ເບົາອອຍກໍອອກເກືອໝູພີ່ນ້ອງ ຂາຕັ້ງກ້ອງຂ້ອຍລືມຢູ່ນາ. ເອົາ ບົງມືດຽວແລ້ວມັນກະບົງນ້ອງສະຫຼັດ. ອັນສວນຢູ່ຫຼັງບ້ານກໍບໍ່ໄດ້ ໄປຈອບແຕ່ເຫິງແລ້ວບໍ່ໄດ້ຫົດນ້ຳ ບັດພໍບໍ່ໄດ້ຫົດນ້ຳພັດງາມງາມ ຫົດນ້ຳຄູ່ມື້ຊິຕາຍເບິດ ຈັກແມ່ນເປັນຫຍັງ. ສະໜານຜັກໃນຫົວເຮືອນຫັ້ນນະ. ມັນບີບແຮງກໍບໍ່ໄດ້ ມັນອັນ ສະຫຼັດມັນອ່ອນ. ບົ້ງຊິຖີ່ໆ ໃຫ້ມັນຊີງກັນຂຶ້ນ. ໂຕນີ້ຢາກຫ່າງ ບົ້ງໜຶ່ງຢາກຖີ່. ມື້ນີ້ວ່າຊິຂົນເຄື່ອງຂົນຂອງອອກ ພີ່ນ້ອງ ກໍເລີຍໄດ້ເຂົ້າສວນ ຂ້ອຍກໍເລີຍມາບົ້ງຜັກກ່ອນ. ກໍຊິເກັບແຕ່ໃນເຮືອນໃຫຍ່ ໃນເທິງເຮືອນນັ້ນແຫຼະ. ຂີ້ຝຸ່ນນະອົບໆຢູ່ໃນເທິງເຮືອນນະ ບໍ່ຢາກໃຫ້ວ່າ ທ່ຽວແຕ່ໄປປັດຊື່ໆ. ມື້ອື່ນກໍວັນເສົາເນາະ ວ່າຊິເກັບມື້ຄືນນີ້ພັດ ໂອ້ຍ ເປີດໄຟ ອາລິດພັດ ຮູ້ເມື່ອ ພີ່ນ້ອງ ກໍເລີຍບໍ່ໄດ້ເກັບ ເກັບກາງເວັນເອົາ. ຖີ່ໂພດບໍ່ຈັກເນາະ ຢ່າມັນ ເພາະຂ້ອຍຈີບມາຫຼາຍ ຂ້ອຍຢ້ານມັນບໍ່ເບິດ. ສະຫຼັດແກ້ວກັບຈັກສະຫຼັດຫຍັງອັນໜຶ່ງອັນຍາວໆນະ. ສະຫຼັດແກ້ວທີ່ໃບຫໍ່ໆກອບໆ ຂ້ອຍມັກກິນເວລາກັບຕຳນູ່ນນີ້ນັ້ນ ມັນຫວານດີ. ສະຫຼັດທີ່ເປັນໃບທຳມະດາບ້ານເຮົານະບໍ່ໄດ້ປູກ. ຊຶບ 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 ຂ້ອຍໃສ່ຂີ້ງົວພຸ້ນນະ ຂີ້ງົວກັບຂີ້ແກບ. ຂີ້ແກບມັນຊຸ່ມເນາະ. ຍັງຫຼາຍເຕີບ. ດຽວຂ້ອຍຊິບົ້ງສະຫຼັດກ່ອນເນາະ. ໄດ້ບັກຫຼາຍເດີ ເຫັນວ່າແນວນີ້ກໍໄດ້ ບົ້ງຖີ່ ພໍໃຫ້ມັນໄດ້ຍ້ອນອອກໃນໜານຂອງມັນ ໜານມັນຖີ່ແຮງ ມັນຊີງກັນຂຶ້ນເນາະ. ນີ້ ຕະຫຼົກບໍ່ພີ່ນ້ອງ? ທັງເທິງພັດເປັນຕົ້ນໝາກພິກ ທັງລຸ່ມພັດວ່າປູກສະຫຼັດ. ມັນບໍ່ມີບ່ອນປູກ ແລະເຕັມເບິດແລ້ວ ມີແຕ່ແນວປູກຂ້ອຍ. ຍັງບໍ່ໄດ້ມີຫຼາຍຢ່າງເລີຍນີ້ນະ. ຂຸດລົງໄປ ໃສ່ຂີ້ແກະໃຫ້ມັນຊຸ່ມ. ປູກຖີ່ໆໂລດ ບໍ່ແລ້ວເຮົາຫາກິນເນາະ ມັນເປັນເຫງົາຫັ້ນນະ. ງາມ. ອັນນີ້ໝາກສະເວີ ອັບເດດໝາກສະເວີຄືກັນ ຫຼາຍຄົນວ່າຕັ້ງລົງໂລດສາວລອຍ ຊິຕິດຢູ່ບໍ່ພີ່ນ້ອງ? ຍອດມັນກະຕາຍເລີຍ ຂ້ອຍຢ້ານບໍ່ຕິດເດ້ ເພາະວ່າຂ້ອຍເຫັນເຂົາປູກມີແຕ່ປາກຊ່ອງບໍລິເວນເນາະ ບ່ອນອາກາດເຢັນນີ້ ເພາະວ່າບ້ານເຮົາອາກາດຮ້ອນ ໄດ້ເລີ່ມຍາມຮ້ອນເລີຍ. ຍັງຢູ່ບໍ່? ແລ້ວແຫຼະ ອັນນີ້ຂ້ອຍພັນໝາກພ້າວໃສ່ ຂຸຍໝາກພ້າວ. ພໍໄດ້ແຍງ. ທາງນອກນະ ປູກມະເຂືອໃສ່ ມະເຂືອຂາວ. ແລ້ວຮຽບຮ້ອຍ ຈັກຍັງຫຍັງອີກບັດນີ້ ດຽວໄປຫາເຮັດກິນກ່ອນ. ຄລິບນີ້ຊິຂໍເກັບພາບບັນຍາກາດໄວ້ສ່ຳນີ້ເດີພີ່ນ້ອງ. ເຮັດກິນເຂົ້າກໍຊິພາກັນຂົນເຄື່ອງຂົນຂອງແດ່ບັດນີ້. ສວຍແລ້ວ ໄປແລ້ວເນາະ ສະບາຍດີ. ຝາກເປັນກຳລັງໃຈໃຫ້ສາວລອຍນຳເດີພີ່ນ້ອງ. ໃຜມາຍິງແຂ້ວນີ້ວະ?